ມີເກືອບເປັນ 100 ແຫ່ງ. ຄ່າໄຟຍັງແພງເໝືອນເດີມ. ເພີ່ມເຕີມ ຄືເພີ່ມອາກອນຈາກ 7 ເປັນ 10%. ຄ່າບຳລຸງຮັກສາ 5400 ກີບຕໍ່ເດືອນ. ບໍ່ຈຳເປັນຕ້ອງມີແຈ້ງການ, ຄວາມມືດພ້ອມບໍລິການທຸກໆທ່ານ, ທຸກທີ່ທຸກເວລາ, ຢ່າງສຸດອົກສຸດໃຈ. ພີ່ນ້ອງຫຼາຍໆຄົນອາດຈະຮູ້ຈັກຄວາມໝາຍຂອງແບັດເຕີຣີເນາະ, ບໍ່ວ່າແຕ່ແບັດເຕີຣີລົດຍົນ, ແບັດເຕີຣີມໍໄຊ ຫຼືວ່າແບັດເຕີຣີລົດໄຟຟ້າ, ລົດເກັງ, ລົດໄຟຟ້າເນາະ. ແຕ່ວ່າແບັດເຕີຣີຢູ່ໃນອາຊຽນຂອງເຮົາ ຢູ່ໃນ 10 ປະເທດອາຊຽນ ກໍຄື ສປປ ລາວເນາະທຸກຄົນ, ຄື ສປປ ລາວ ເປັນແບັດເຕີຣີແຫ່ງອາຊຽນ, ຫຼາຍໆປະເທດກໍໃຫ້ສາຍານາມວ່າແບັດເຕີຣີແຫ່ງອາຊຽນ. ແຕ່ວ່າເດືອນທີ່ຜ່ານມາເນາະ ຄ່າໄຟແພງຂຶ້ນເປັນສອງສາມເທົ່າຕົວເນາະ. ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຄູ່ສູ່ຄົນ. ມື້ນີ້ມາພົບມາພໍ້ກັບບ່າວຕົ້ນ ວັນທີ 16 ພຶດສະພາຄົມ ປີ ພ.ສ. 2568. ມື້ນີ້ເປັນວັນຫວຍອອກ ຫວຍອອກເນາະ, ຂໍໃຫ້ພີ່ນ້ອງມີໂຊກມີລາບເນາະ. ແບັດເຕີຣີແຫ່ງອາຊຽນ ຫຼາຍໆປະເທດໃຫ້ສາຍານາມກັບປະເທດລາວ ເພາະວ່າມີເຂື່ອນຫຼາຍເນາະທຸກຄົນ, ມີເຂື່ອນຫຼາຍ. ແຕ່ວ່າເດືອນທີ່ຜ່ານມາກະ ຄ່າໄຟເນາະ ຈາກຄົນທີ່ເຄີຍຈ່າຍ 1 ລ້ານ ກະຈ່າຍເປັນ 2 ລ້ານ 3 ລ້ານ, ແພງຂຶ້ນເປັນສອງສາມເທົ່າຕົວເນາະ, ກໍເຮັດໃຫ້ພາກປະຊາຊົນທີ່ຊົມໃຊ້ໄຟຟ້ານີ້ກໍເກີດທັກທ້ວງຂຶ້ນມາວ່າ ເປັນຫຍັງໄຟຄືແພງແທ້? ເດືອນນີ້ເປັນຫຍັງຄືໄຟຄືແພງແທ້? ບ່າວຕົ້ນຄິດວ່າ ໜຶ່ງກໍມາຈາກອາກາດຮ້ອນ ກໍວ່າແມ່ນເນາະທຸກຄົນ, ອາກາດຮ້ອນກໍວ່າແມ່ນ, ແຕ່ວ່າຫຼາຍໆຄົນຍັງມີຂໍ້ສົງໄສວ່າຜິດພາດທາງເທັກນິກບໍ່ເນາະ. ອັນນີ້ເຮົາກໍລໍເຈົ້າໜ້າທີ່ ຫຼືວ່າພາກສ່ວນທີ່ກ່ຽວຂ້ອງເພິ່ນອອກມາໃຫ້ສຳພາດ ຫຼືວ່າແກ້ໄຂເບິ່ງກ່ອນເນາະທຸກຄົນ. ຫຼາຍໆຄົນກໍ ໂອ້ ຄືວ່າແມ່ນຫຍັງຄືຄ່າໄຟຄືແພງແທ້ເນາະ. ລວມທັງມີໜຸ່ມລາວຄົນໜຶ່ງເນາະ ອອກມາທຳຄລິບແຊະຄ່າໄຟຢູ່ ສປປ ລາວ ທຸກຄົນ. ໄປເບິ່ງນຳກັນວ່ານ້ອງຊາຍເພິ່ນແຊະແບບໃດ ຄ່າໄຟແພງແບບນີ້ເນາະ. ໄຟຟ້າຢູ່ບ້ານນອກ ຝາກບອກເຖິງຄົນໃນເມືອງ. ກ່ອນອື່ນໝົດ ເຂື່ອນໄຟຟ້າມີເກືອບເປັນ 100 ແຫ່ງ. ຄ່າໄຟຍັງແພງເໝືອນເດີມ. ເພີ່ມເຕີມ ຄືເພີ່ມອາກອນຈາກ 7 ເປັນ 10%. ຄ່າບຳລຸງຮັກສາ 5400 ກີບຕໍ່ເດືອນ. ບໍ່ຈຳເປັນຕ້ອງມີແຈ້ງການ, ຄວາມມືດພ້ອມບໍລິການທຸກໆທ່ານ, ທຸກທີ່ທຸກເວລາ, ຢ່າງສຸດອົກສຸດໃຈ. ຟ້າຮ້ອງບຶ້ມ ໄຟດັບ. ຟ້າຜ່າປ້ຽງ ໄຟດັບ. ຝົນຕົກກາກໆ ໄຟດັບ. ລົມແຮງ ໄຟດັບ. ລົມພາຍຸ ໄຟດັບ. ລົມແຕ່ບໍ່ໄດ້ຄົບ ໄຟດັບ. ອ້າວ ກ່ຽວຫຍັງວະ? ນ້ຳຖ້ວມ ໄຟດັບ. ນ້ຳບໍ່ຖ້ວມກໍໄຟດັບ. ໂອ້ຍເນາະ. ອາກາດຮ້ອນ ໄຟດັບ. ອາກາດໜາວ ໄຟດັບ. ຜິດກັບເມຍ ໄຟດັບ. ໂອ້ຍ ຈະແມ່ນສ້າເນາະ. ເວົ້າບໍ່ທັນຈົບກໍໄຟດັບ. ໄຟດັບຍັງບໍ່ພໍ ສັນຍານອິນເຕີເນັດຫາຍໄປທັນທີ. ພັດທະນາການຈາກຍຸກ 5G ສູ່ຍຸກຫີນໂບຮານໃນສ່ຽວພຣິບຕາ. ໃສ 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 ມັນຢູ່ໃສວະ? ໂອ້ຍເນາະ. ນີ້ຄືປາກົດການ 10 ກວ່າປີທີ່ແສນຍາວນານ. ບໍ່ຈຳເປັນຕ້ອງມີແຈ້ງການ, ຄວາມມືດພ້ອມທີ່ຈະຄຸກຄາມ ໂດຍທີ່ທຸກທ່ານ ນີ້ກໍຄືໜຸ່ມລາວທີ່ອອກມາເຮັດຄລິບເນາະ ເຍີ້ຍການໄຟຟ້າລາວເນາະ. ຝົນຕົກ ໄຟດັບ, ລົມ ໄຟດັບ, ອາກາດຮ້ອນ ໄຟດັບ, ຟ້າຮ້ອງ ໄຟດັບ, ຟ້າແລບ ໄຟດັບ, ລົມແຕ່ບໍ່ໄດ້ຄົບ ໄຟດັບ, ຜິດກັບເມຍ ໄຟກໍດັບ. ທຸກຄົນ ຄືບາງເຂດນະທຸກຄົນ, ບາງເຂດ ບາງຕົວເມືອງນະ ບາງບ້ານນະ ໄຟດັບ 1 ຄືນ 1 ວັນ ຫຼືວ່າ 2 ຄືນ 1 ວັນມີເນາະ, 2 ຄືນ 1 ວັນມີທຸກຄົນ. ບາງບ້ານດັບ 2 ຊົ່ວໂມງ, ບາງບ້ານດັບ 1 ວັນ. ເຫດການແບບນີ້ມັນກໍມີຢູ່ຈິງທຸກຄົນ, ບໍ່ໄດ້ແບບວ່າດູຖູກບ້ານເຈົ້າຂອງເນາະ, ເພາະວ່າເຫດການແບບນີ້ມັນກໍມີຢູ່ຈິງຫັ້ນລະ. ຄືມັນຍັງແກ້ໄຂບໍ່ໄດ້, ຫຼາຍປີທີ່ຜ່ານມາຍັງແກ້ໄຂບໍ່ໄດ້ເນາະ, ຍັງແກ້ໄຂບໍ່ໄດ້ສຳລັບ ການໄຟຟ້າບ້ານບ່າວຕົ້ນນະ ເຖິງວ່າຊິເປັນແບັດເຕີຣີແຫ່ງອາຊຽນ ກໍບໍ່ຮູ້ວ່າແບັດເຕີຣີແບບໃດເນາະທຸກຄົນ ແຕ່ວ່າໄຟຍັງດັບຢູ່. ບ່າວຕົ້ນຂໍອະນຸຍາດເວົ້າກ່ຽວກັບຢູ່ໃນປະເທດໄທນີ້. ບ່າວຕົ້ນມາຢູ່ປະເທດໄທເກືອບ 20 ປີແລ້ວ ບ່າວຕົ້ນບໍ່ເຄີຍເຫັນໄຟດັບເກີນ 1 ຊົ່ວໂມງເນາະ. ໄຟໄມ່ດັບເກີນ 1 ຊົ່ວໂມງແນ່ນອນຢູ່ໃນປະເທດໄທນະ ໂດຍສະເພາະແມ່ນຢູ່ໃນພື້ນທີ່ກຸງເທບ ແລະ ປະລິມົນທົນເນາະ. ບ່າວຕົ້ນຢູ່ຮ້ານຂາຍໝູນີ້ ຖ້າໄຟດັບ 1 ຊົ່ວໂມງ ຕູ້ເຢັນ ຕູ້ແຊ່ໄມ່ທຳງານ ໝູເນົ່າ ການໄຟຟ້າໂດນດ່າແນ່ນອນ. ອັນນີ້ບໍ່ມີດັບທຸກຄົນ ບໍ່ມີດັບ. ບ່າວຕົ້ນເຫັນປະມານ 20 ນາທີເນາະ ຖ້າວ່າເກີດພາຍຸລົມແຮງນະ ເສົາໄຟຟ້າຫັກໂຄ່ນນີ້ 20 ນາທີ ທຳງານລວດເລັວເນາະ ການໄຟຟ້າປະເທດໄທ ທຳງານແມ້ກະທັ່ງກາງຄືນທຸກຄົນ ບໍ່ໄດ້ຫຼັບໄດ້ນອນເລີຍ. ນີ້ຄືປະເທດທີ່ບໍ່ແມ່ນແບັດເຕີຣີ ບໍ່ແມ່ນແບັດເຕີຣີ ແຕ່ວ່າເປັນປະເທດທຳມະດາ ທຳມະດາ ແຕ່ວ່າໄຟຟ້າໄມ່ມີວັນດັບເນາະ. ເຈົ້າໜ້າທີ່ການໄຟຟ້າທຳງານ 24 ຊົ່ວໂມງ. ນີ້ຄືຢູ່ໃນປະເທດໄທທຸກຄົນ. ໄຟສ່ອງສະຫວ່າງຕາມທ້ອງຖະໜົນກາງວັນເໝືອນກາງຄືນ. ເຂື່ອນໄມ່ຕ້ອງສ້າງເຍີະ. ນີ້ຄືປະເທດໄທ. ຄ່າໄຟປົກກະຕິ ຕວດສອບໄດ້ ໄປຈ່າຍທີ່ເຊເວັ່ນໄດ້ທຸກຄົນ. ນີ້ກະຄືຄວາມຈິງ ສະພາບຄວາມເປັນຈິງທີ່ຍາດຕິພີ່ນ້ອງບ່າວຕົ້ນ ແລະກະລວມເຖິງພໍ່ແມ່ປະຊາຊົນຫຼາຍໆຄົນທີ່ປະສົບຢູ່ໃນຕອນນີ້ທຸກຄົນ. ຄ່າໄຟແພງເນາະ ເດືອນນີ້ຍິ່ງແພງຂຶ້ນສອງເທົ່າສາມເທົ່າເລີຍເນາະ. ຫຼາຍໆຄົນກໍອອກມາບົ່ນ ຫຼາຍໆຄົນກໍອອກມາວ່າ ຈົນລັດວິສາຫະກິດໄຟຟ້າບອກວ່າ ຖ້າວ່າຕົວເລກຄ່າໄຟຜິດປົກກະຕິ ເພິ່ນມີສາຍດ່ວນຂອງເພິ່ນທຸກຄົນ ມີສາຍດ່ວນຂອງເພິ່ນ ເພິ່ນບອກໃຫ້ໂທໄປຫາເພິ່ນ. ຖ້າວ່າຕົວເລກໃນໝໍ້ນັບໄຟເນາະ ຜິດປົກກະຕິ ໂທຫາເພິ່ນ. ຫຼາຍຄົນມີຂໍ້ສົງໄສວ່າ ເປັນຫຍັງຄືເຮົາເປັນຜູ້ຜະລິດໄຟຟ້າ ແຕ່ເປັນຫຍັງຄ່າໄຟຄືແພງເນາະ? ຫຼາຍຄົນກໍມີຂໍ້ສົງໄສ ລວມທັງບ່າວຕົ້ນຄືກັນ ກໍຍັງລໍຄຳຕອບຈາກລັດວິສາຫະກິດໄຟຟ້າລາວຢູ່ຄືກັນເນາະທຸກຄົນ. ເພາະວ່າລາຍໄດ້ຕໍ່ຫົວຄົນ ຄືຢູ່ຕາມບ້ານນອກບ້ານຫຍັງ ຄືພໍ່ບ່າວຕົ້ນນີ້ກະບໍ່ມີລາຍໄດ້ອີ່ຫຍັງ ມີລາຍໄດ້ແຕ່ລູກຝາກ ລູກມາທຳງານຢູ່ປະເທດໄທ ແລ້ວກໍຝາກເມືອໃຫ້ພໍ່ໃຫ້ແມ່ ພໍໄດ້ເສຍຄ່ານ້ຳຄ່າໄຟເນາະ. ຄ່ານ້ຳຄ່າໄຟກະຕາມບ້ານນອກກະ 500 600 ຖືວ່າແພງນະທຸກຄົນ ແພງນະ ເພາະວ່າມັນບໍ່ມີລາຍໄດ້ທຸກຄົນ ລາຍໄດ້ ບໍ່ໄດ້ທຳງານ ບໍ່ໄດ້ກິນເງິນເດືອນ ຄືວ່າຕ້ອງອາໄສເງິນຈາກລູກຝາກຈາກກຸງເທບມະຫານະຄອນເມືອໃຫ້. ເພາະສະນັ້ນແລ້ວ 500 600 ກໍຄືແພງ. ຄືໃນຫ້ອງບ່າວຕົ້ນນີ້ທຸກຄົນ ຄືບ່າວຕົ້ນທຳງານຢູ່ທຸກມື້ ໄດ້ເງິນຢູ່ທຸກວັນ ຄ່າໄຟຢູ່ຫ້ອງບ່າວຕົ້ນນີ້ 2,000 ກວ່າບາດເນາະ 2,000 ກວ່າບາດ. ບ່າວຕົ້ນຖາມວ່າແພງບໍ່? ບ່າວຕົ້ນບໍ່ແພງ ເພາະວ່າເຮົາຫາເງິນທຸກວັນເນາະ. ຄືວ່າ 2,000 ບາດນີ້ກໍຄືວ່າປະມານລ້ານສອງຫັ້ນເນາະທຸກຄົນ ປະມານລ້ານສອງ ຖ້າເປັນເງິນກີບກໍໄປປະມານລ້ານສອງ ລ້ານສາມ. ຖາມວ່າແພງບໍ່? ຄືຕອນບ່າວຕົ້ນຄອດເນາະ ເມສາເນາະ ຄືວ່າມີໝໍ້ກະທະ ໝໍ້ຫຸງຂ້າວ ຕູ້ເຢັນ ພັດລົມສອງຕົວ ແລ້ວກໍແອ ແລ້ວກໍຊາດໂທລະສັບ 1,300,000 ກີບ ຖ້າຕີເປັນເງິນກີບ. ຖາມວ່າແພງບໍ່? ບໍ່ແພງເນາະ ບໍ່ແພງ ເພາະວ່າຕອນແມ່ຍາຍຂອງບ່າວຕົ້ນມາຢູ່ຫັ້ນ ພັດລົມນີ້ເປີດທັງວັນເນາະ ພັດລົມສອງຕົວເປີດທັງວັນ ແຕ່ແອເປີດສະເພາະກາງຄືນ ຄ່າໄຟມັນກໍເລີຍພຸ່ງ. ປົກກະຕິແລ້ວ ບ່າວຕົ້ນຢູ່ກັບແຟນບ່າວຕົ້ນກໍຄ່າໄຟກໍ 500-600 ບາດ ຖືວ່າບໍ່ແພງເນາະ. ແຕ່ວ່າເປັນຫຍັງຄືແບັດເຕີຣີແຫ່ງອາຊຽນ ຄ່າໄຟຄືກະໂດດ ບໍ່ໄດ້ກະໂດດຂຶ້ນ ບໍ່ໄດ້ກະໂດດລົງ ແຕ່ກະໂດດຂຶ້ນເນາະ. ປະຊາຊົນກໍມີຂໍ້ສົງໄສ ລວມທັງບ່າວຕົ້ນນຳ ກະລໍທາງ ລັດວິສາຫະກິດໄຟຟ້າລາວເພິ່ນອອກມາຊີ້ແຈງວ່າເປັນຫຍັງຄືໄຟແພງແທ້. ປີທີ່ແລ້ວເພິ່ນອອກມາຊີ້ແຈງແລ້ວເນາະ ເພິ່ນບອກວ່າເປັນເພາະອາກາດມັນຮ້ອນເນາະ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກພີ່ຈາກນ້ອງໄປພຽງເທົ່ານີ້. ຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈ. ມື້ນີ້ທາງຈັງຫວັດນົນທະບູລີກໍຝົນຕົກລົງມາປ່ອຍໆແລ້ວ ຕອນນີ້ກໍແດດເລີ່ມມາອອກອ່ອນໆ ທຸກຄົນເນາະ ແດດອ່ອນໆເລີ່ມມາແລ້ວ. ຊັກຜົ້ງຊັກຜ້າກໍຍັງຊັກບໍ່ໄດ້ຕອນນີ້ ເພາະວ່າຝົນຄຶ້ມໆ ອາກາດບໍ່ເປີດ ຟ້າບໍ່ເປີດ ອາກາດບໍ່ສົດໃສປານໃດ ຄືພາຍຸເຂົ້າເນາະ. ສຳລັບຄລິບນີ້ກະຂອບບຸນຂອບຄຸນ FC ທຸກໆຄົນເນາະ ທີ່ເຂົ້າມາໃຫ້ກຳລັງໃຈບ່າວຕົ້ນ. ຢ່າລືມຮັກສາສຸຂະພາບ ຝົນຕົກແດດອອກແບບນີ້ ຢ້ານພີ່ນ້ອງເປັນຫວັດເປັນໄຂ້ ດ້ວຍຄວາມເປັນຫ່ວງເປັນໃຍຈາກບ່າວຕົ້ນເອງ. ສຳລັບຄລິບນີ້ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.